ଯାଉ ଏ ଜୀବନ, ଏ ଦୁଃଖୀ ମନ ଶ୍ୟାମ ଲାଗି ଯାଉ ଏ ଜୀବନ, ଯାଉ ଏ ଜୀବନ। କେତେ ନିନ୍ଦା ଅପବାଦ ବାଜନା ବଜାଇ, ଶାଶୁ ନଣନ୍ଦ କେତେ ଗଞ୍ଜନା ସହି। ଯାର ଜଗତେ ତୁଳନା ନାହିଁ। ଭାବନା ମୋ ନୂଆ କିଛି ଭାରି ବଢ଼ିଆ। ଗାଁରୁ ସହର, ଦେଶରୁ ବିଦେଶ ନବା ଶପଥ, ସ୍ୱଚ୍ଛ ଭାରତ ମୋ, ସ୍ୱଚ୍ଛ ଭାରତ, ସ୍ୱଚ୍ଛ ଭାରତ ମୋ, ସ୍ୱଚ୍ଛ ଭାରତ। ପରିବେଶ ଭଲ ଥିଲେ ସ୍ୱାସ୍ଥ୍ୟ ଭଲ ରହିଥିବ। ଗାନ୍ଧୀଜୀଙ୍କ ଆହ୍ୱାନରେ ସଦା ମନେ ରହିଥିବ। ପରିବେଶ ଭଲ ଥିଲେ ସ୍ୱାସ୍ଥ୍ୟ ଭଲ ରହିଥିବ। ଗାନ୍ଧୀଜୀଙ୍କ ସ୍ୱଚ୍ଛ ତୁମ ମନ ଥିଲେ ଦେଶ ପାଇଁ ପ୍ରେମ ଥିବ। ବିଦେଶରେ ଆମ ଦେଶ ଭାବମୂର୍ତ୍ତି ଭଲ ଥିବ। ଦୀନବନ୍ଧୁ ଏବେ ହିତୟା କଲେ ଯେ ଦୁହିତା ହେଲା ନିଜର, ସଙ୍ଗାତରେ ଦୁହିତା ହେଲା ନିଜର। ମଧ୍ୟାହ୍ନ ଭୋଜନ ସାଥେ ଏବେ ପୁଣି IFA tablet ବନ୍ଧା, ହିତୈଣୀ ଲୋ IFA tablet ବନ୍ଧା, ସ୍ୱାସ୍ଥ୍ୟ ଉପଯୋଗୀ। ଏ ମା, ସ୍କୁଲକେ ଗଲା ଚା କରବୁ, ତୁଇ କେନୁ ଚାକିରି କରବୁ ଯେ, ତତେ ତ ହଏ ଗୋ, ତମେ ଇ 15 କି 14 ବର୍ଷିଆ ଝିକେ କାଣା ତମେ ସତେ ବିହା କରବ? ହଁ, ସତେ ବିହା କରବୁ। ବଡ଼େ ଘର, କେତେ ଜମି ଗାଡ଼ି ଅଛେ, କେବଳ ଅଫିସ ହେବା। ଘରକେ ବୁଲି ଯାଉ। ଆଉ କହିଲି, ଏନ୍ତା ଗଛ କାଟି ଯିବା, ଏନ୍ତା ଜଙ୍ଗଲ କାଟି ଯିବା, ତାହେଲେ ସିଙ୍ଗଡ଼ା ଚାର୍ ପାଞ୍ଚଟା ଖାଇ ଦେଇଛେଁ। ସିଙ୍ଗଡ଼ା ଚାର୍ ପାଞ୍ଚଟା? କେନଟା ଖାଇଛନ୍ ଯେ? ଏ ହନୁମାନ ହୋଟେଲଟା। ହନୁମାନ ହୋଟେଲ? ମ୍ୟାଡମ୍, ଆପଣ ହନୁ ହୋଟେଲ ବେଲେ ନାଇଁ ଜାନଲେ। ସେ କେନାଲ ଛକେ ହୋଟେଲଟେ ନାଇଁ ଅଛେ, ସେ ହୋଟେଲର କଥା ଆପଣ କାଣା ଜାନବେ? ସେ ହୋଟେଲରେ ତ କେତେ ଦିନର ବାସି ମାଲପୁଆ ରଖିଥିସି ଯେ, ସେ ମାଲପୁଆକେ ମାରିଦେଲେ ମୁଡ୍ ଫାଟି ଯାସି। ଆଉ ସେ ହୋଟେଲରେ ତ ଇ ଲୋକମାନେ କମ୍ ଆର୍ ଇ ଚାଟି ମାଛି ଗୁଣିଆ ଜକ୍ ହେସନ୍। ବେଲେ ଆପଣ ବୁଝୁନ୍, ଇମାନେ ସେ ହୋଟେଲରେ ଖାଏଲେ ଇମାନେ ରୋଗୀ ନାଇଁ ହେବେ, ଆରୁ କେ ରୋଗୀ ହେବା? ଓହୋ, ହେନ୍ତା ହେ। ତମେ ବାହାରର ଘରର ଶୌଚାଳୟ କାଁ କରସ ସିନେ? ବର୍ଷା ଦିନ କାମେ ହେବା ବୋଲି ଗାର୍ ଝାଟି ଥାପି ମାରିଛୁ। ହେଥିର୍ ଲାଗି ଆମର ପରିବେଶ ଦୂଷିତ ହେଉଛେ। ତମେ ଯେନ୍ ବାହାରକେ ଶୌଚାଳୟ ଯାଉଛ, ହେଥିର୍ ଲାଗି ଆମର ପରିବେଶ କେତନି ଦୂଷିତ ହେଉଛେ। ତମେ ବାହାରକେ ଶୌଚାଳୟ ନାଇଁ ଯିବ ବୋଲି କରି ସରକାର ପରେ ଶୌଚାଳୟ ବନେଇ ଦଉଛନ୍, ଆଉ ତମେ ତାକର କଥାକେ ନାଇଁ ମାନି କରି ବାହାରକେ ଶୌଚାଳୟ ଯାଉଛ। ଏତକର ପାରୁ ପର୍ଯ୍ୟନ୍ତ ଘରର ଶୌଚାଳୟ ବ୍ୟବହାର କରବ।